ມາຍສູງພີ່ນ້ອງຜູ້ບັນແຮງສື່ຂ່າວແຊນມີເດຍເຂົາທັງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 21 ເດືອນທັນວາ 2026 ນະຄະ. ບຸນດາໃນລາຍການຂ່າວຄາຕອນໃນທ່ຽວທັງຂ່າວງາວກ່ຽວກັບພີ່ນ້ອງ ໝາກຫຼວງອັນຊຶກມານຢືມມານັ້ນຕົກແຕກໃນແຜ່ນດິນໄທນະຄະ. ທ່ຽວທັງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ທີ່ຮິມແດນດິນໄທມານ ເຊດອນແມ່ຮ່ອງສອນນັ້ນເນາະ ຄົມມາສິນຊຶກມານໄລ່ມາປ່ອຍໝາກໃສ່ໂຮງຢາ KNU ອັນມີພາຍເມືອງມານ ມີໝາກຫຼວງໜຶ່ງລູກຕົກໃສ່ເນີນໜ້າດິນເມືອງໄທໃນ ແຫຼ່ງຂ່າວພາຍໄທລາຍງານໄວ້ດັ່ງນີ້. ກ່ຽວກັບໃນເປັນກວ່າໃນວັນທີ 20 ເດືອນເອເປີນະເນາະ ຄາວຍາມກາງໃນ 11 ໂມງເຄິ່ງນັ້ນ ເຄື່ອງບິນຊຶກມານ YAK 130 ແລະ ດັ່ງມິກ 29 ນະຄະ ໄລ່ມາປ່ອຍໝາກຫຼວງຕາ 10 ລູກ ໃສ່ຮິມໂຮງຢາຊຶກຢາງເຜືອກ KNU ອັນມີທີ່ຮິມແມ່ຮ່ອງສອນເມືອງໄທ. ໃນນັ້ນ ໝາກໜຶ່ງລູກໄລ່ຕົກໃສ່ພາຍເມືອງໄທ ທີ່ຮິມແຄບນ້ຳໂຂງ ບ້ານແມ່ສາມແລບ ແລະ ໄລ່ເອົາຄົນບ້ານພາຍໄທຄ້າຍປາຍກວ່າທີ່ລອດໄພໄວ້ຢູ່ນະຄະ. ໂຮງຢາ KNU ອັນຍາປ່ອຍໝາກໃສ່ນັ້ນມີພາຍປຸ້ນນ້ຳບ້ານແມ່ສາມແລບ ເຈເວັງແມ່ສະເລັງ ຢ່າງໄກກັນທັງແດນດິນໄທໝອກ 500 ມີຕາເກວນະຄະ. ເຈົ້າໜ້າທີ່ຝ່າຍໂຮມລົມໄທລາດວ່າ ກັບກາຍລອງລູກຕາຍທີ່ພາຍເມືອງມານນັ້ນ ໄປໄດ້ຮູ້ຈ້ຳແຕ່ຕໍ່ ໝາກຫຼວງຕົກໃສ່ພາຍເມືອງໄທນັ້ນ ເຮັດໃຫ້ຄົນບ້ານເຈິ້ນມີຮິມພັງນ້ຳໂຂງ ອ່ອນກັນຕົກໃສ່ເສຍໄດ້ປາຍເພໄວ້ນະຄະ. ໃນຄາວຍາມດຽວກັນນັ້ນກ້ວຍນະຄະເນາະ ທີ່ພາຍປຸ້ນເວັງແມ່ສອດ ພາຍເມືອງໄທເຊດອນຕາກນັ້ນກໍ ທີ່ໃນເຈເວັງເມຍວັດທີນັ້ນກໍ ຕັບມ້າ 22 ຊຶກມານ ດຶກເອົາໝາກຫຼວງ ແລະ ກອງກາງກຸມມຽວໂທຊຶກ ຕຶກຊ້ອມແດນດິນ KNU ເຂົາເຮົາແຮງໄວ້ນະຄະ. ຍ້ອນເປີມີຂໍ້ບົງລູກທີ່ປະເນີມາວ່າ ໃຫ້ກຸມທິງແດນດິນໄລ່ອ່ອນຕັ້ງຂ່າວຜົນເຕມາ ແລະ ຊຶກມານໄລ່ສະດັງຕັບລິນ ຕັບລວມ ແລະ ດັງຕົນ ແລະ ດັງເຄື່ອງຕຶກ ໃຫ້ເນາະ ຄຸຍກັບຝ່າຍຊຶກຢາງ KNU ກໍຕຶກຕໍ່ຂຶ້ນເຮົາແຮງເສຍ ເຮັດໃຫ້ຝ່າຍຊຶກມານລູກໄດ້ນຳໄວ້ໃນຕັ້ງຝ່າຍ KNU ກໍລາດໄວ້ດັ່ງໃນນະຄະ. ຍ້ອນເບີປາງຕຶກເປັນຢູ່ ແລະ ລອງຄ້າຂາຍຈ້ອມແດນດິນກໍໄລ່ຢ່າງກຶດໄວ້ຢູ່ ຕາໂຂແດນດິນໝາຍ 2 ແລະ ແມ່ສອດເມຍວັດທີ ກໍພາຍຫຼັງເຈົ້າໜ້າທີ່ເມືອງມານນະເນາະ ໄປປຶດຜຸຍປັນຂຶ້ນ ແລະ ລອງສົ່ງກຸນເຊິ່ງນັ້ນໄດ້ກຶດຢ່າງໄວ້ນະຄະ. ອັນນີ້ກໍເປັນຂ່າວງາວນະຄະເນາະ ທາງຝ່າຍຊຶກມານມາປ່ອຍໝາກໃສ່ທີ່ແມ່ສາມແລບນະຄະ ເຮັດໃຫ້ໝາກນັ້ນໄດ້ມາຕົກພັງໄທນະຄະ. ພັງເມືອງໄທໄດ້ກໍຕອນທີ່ມີຄົນລູກຕາຍບາດເຈັບ ຄືອັນນັ້ນກໍມີລອງລາຍງານປານະຄະ. ສືບສຽນແລ້ວ ຂ້າຂຶ້ນມາຖອມດ້ວຍຂ່າວງາວນອກເມືອງກັນພ້ອມນະຄະເນາະ. ຫຼວງປອງຊຶງອີຣານໄລ່ປືນເຜົາກ່າວວ່າ ເຕອຳເຂົ້າຮ່ວມໃນການອົບໂອ້ລອງງ່ຳເຢັນຕັ້ງອາເມລິກັນເປັນກຳທົນສອງນະຄະ. ໂຮມວ່າຈອມຊຶງອາເມລິກັນ ໂດນັລ ທຣຳ ໄລ່ລາດກວ່າເມື່ອໃນວັນທີ 19 ເດືອນທັນວາ 2026 ນັ້ນວ່າ ຈຸ້ມຕາງໂຕອາເມລິກັນເຕກວ່າທີ່ເມືອງປາກິສະຕານແທງກຳໜຶ່ງ ຕາໄດ້ອົບກຸມລອງງ່ຳເຢັນຕັ້ງອີຣານໃນເສຕະ. ສື່ຂ່າວ IRNA ຊ້ຳແນ່ເນາະ ຕຸ້ມຕອບວ່າທາງຝ່າຍອີຣານຕຽມເຂົ້າຮ່ວມໃນການອົບປາງກຸມນັ້ນສັງວ່າໃນຄະ. IRNA ໄລ່ແຕ້ມລົງໃນສື່ຕົງວົງກົນເອກວ່າ ຍ້ອນເປີອາເມລິກັນມີການທຸກຍ້ອນປົນທີ່ ມີການມຸງມອງອັນນຳເປັນໄລ່ໃນລອງເຕະລາດກວ່າມຽວໜຶ່ງ ເຮັດມຽວໜຶ່ງ ຫຼາຍບອກຫຼາຍກຳ ແລະ ລອງອັນເອົາແຮງຊຶກນ້ຳອຶດເຮ ຕັດຕາເຄືອເມືອງອີຣານໄວ້ນັ້ນ ຈັ່ງເຮັດໃຫ້ອີຣານແທບຕັດໃຈວ່າຕຽມເຂົ້າຮ່ວມການອົບກຸມນັ້ນແລ້ວ. ຝ່າຍອີຣານຍັງກ່າວແນ່ວ່າ ລອງອັນຊຶກນ້ຳອາເມລິກັນອຶດຕັດຕາເຄືອເມືອງອີຣານເຂົ້າໃນ ເປັນການປົນແປນລອງຕົກລົງກຶດຊຶກອັນສອງເມືອງມີໄວ້ຊ້ອມກັນນັ້ນນະຄະ. ເມື່ອໃນວັນທີ 19 ເດືອນທັນວານັ້ນຊ້ຳ ໂດນັລ ທຣຳ ປືນເຜົາວ່າຊຶກນ້ຳອາເມລິກັນໄລ່ປຶດຍຶດເຮືອຕາງກຸນອີຣານລຳໜຶ່ງ ອັນຂັດໃຈທີ່ລັດຜ່ານລອງອຶດເຮທີ່ນ້ຳຮໍມຸດ ລອງໃນເຕຈັ່ງເຮັດໃຫ້ລອງເຄັ່ງແຂງສອງຝ່າຍຍຶງແຂນໃຫ້ຈາມາແທງນະຄະ. ໃນລີກເນີສື່ຕົງວົງກົນເອກອັນເປັນພາສາແທງອັນໜຶ່ງນັ້ນກໍ IRNA ວ່າຂ່າວອັນວ່າອາເມລິກັນ ແລະ ທາງອີຣານຕົກລົງກັນເຕອົບປາງກຸມລອງງ່ຳເຢັນກັນເປັນກຳທົນສອງນັ້ນ ອຳໃຈລອງແຕະນະຄະ. ເລີຍສິ່ງນັ້ນກໍ IRNA ຍັງວ່າແທງວ່າ ພໍດ້ວຍເງົາລາຍຍາມດຽວໃນຊຶ່ງອຳມີລອງມຸງມອງວ່າ ໄດ້ມີການອົບກຸມກັນປັນພອນທີ່ສັງມາໄລ່ນະຄະ. ເມື່ອວັນທີ 8 ເດືອນທັນວານັ້ນ ອີຣານ ແລະ ທາງອາເມລິກັນໄດ້ຕົກລົງກຶດຊຶກກັນປົນມາໃນຄາວທາງ 11 ວັນ ແລະ ປົນມາໃນວັນທີ 11 ແລະ ໃນວັນທີ 12 ເດືອນທັນວານັ້ນ ຈຸ້ມຕາງໂຕສອງເມືອງໄດ້ຮົບທົບອົບປາງກຸມກັນ ທີ່ເວງອິດສະລາມາບັດ ເມືອງປາກິສະຕານແລ້ວ. ກ້ວຍກາອາເມລິກັນວ່າການອົບປາງກຸມນັ້ນໄດ້ລຸແລ້ວກວ່າ ຍ້ອນເປີອີຣານອຳຍອມກຶດລອງການເຮັດສ້າງປາຍຈາກນິວເຄຍນັ້ນນະຄະ. IRNA ໄປປືນເຜົານັ້ນໄດ້ກໍມີລອງລ່າມຄາດກັນໄວ້ແທ້ໆວ່າ ຊຸມຕາງໂຕອີຣານ ແລະ ທັງອາເມລິກາ ເຕພົບທົບກັນແທ່ງທີ່ອິດສະລາມາບາດ ໃນວັນອັນເຕມານີ້ນະຄະ. ອັນນີ້ກໍເປັນຂ່າວງາວນະຄະເນາະ ທາງຝ່າຍລຸງປອງເຊີງອີຣານ ໄດ້ປືນເຜົາກໍວ່າຕຽມເຂົ້າຮ່ວມໃນປາງອົບກຸມລອງງຳເຢັນທັງອາເມລິການະຄະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບລອງ ຄົນເມືອງວຽງໜອງຂຽວຢຽບຫຍ້າໝາກໃນສວນອ້ອຍ ໄລ່ແຕບຂາແປດໜຶ່ງຄອນນະຄະ. ຄົນເມືອງໃນພື້ນທີ່ໃນເຂດວຽງໜອງຂຽວກໍກ່ອນກວ່າແຕບອ້ອຍ ພ້ອງຄາບອຍຊ້ອນນ້ຳແນ່ເນາະ ແລ້ວກໍຢຽບຫຍ້າໝາກຝັງດິນເສຍແລ້ວ ໄລ່ແຕບແປດຂາມັນກວ່າຄອນໜຶ່ງວ່ານະຄະ. ກ່ຽວກັບເລື່ອງນີ້ເປັນກວ່າເສຍເມື່ອໃນວັນທີ 16 ຄາວຍາມກາງໃນ 11 ໂມງ ຄົນຊາຍອາຍຸ 33 ປີ ຊື່ຮ້ອງ ໂກກຽວເຢລຸນແນ່ເນາະ ກ່ອນຢູ່ບ້ານໝາກຂີ້ໜູ ກໍແຕບຕົ້ນອ້ອຍໃນສວນອ້ອຍ ຮິມບ້ານນັ້ນເສຍແລ້ວ ຢຽບຫຍ້າໝາກຝັງດິນອັນກຶດໄວ້ ເມື່ອປາງຕຶກນັ້ນແລະ ບາດເຈັບກວ່າຮ້າວແຮງນະຄະ. ຊຸມນາງຍິງຊາວເຄືຕາງເຂົາປືນເຜົາອອກໄວ້ວ່າ ມັນຊາຍນັ້ນກໍຢຽບຫຍ້າໝາກພ້ອງກວ່າແຕບອ້ອຍ ໝາກອັນຊຸມຊຶກເຂົາຝັງໄວ້ໃນສວນອ້ອຍ ພ້ອງຍາມປາງຕຶກນັ້ນໄປໝົດສ້ຽງ ໄລ່ແຕບແປດຂາຝ່າຍຊ້າຍມັນຊາຍ. ເມື່ອດຽວນີ້ກໍຍົດຢາໂຕໄວ້ທີ່ໂຮງຢາຫຼວງວຽງປາງອູ່ວ່ານະຄະ. ພ້ອມປາງຕຶກແຜນການຫຍັງຊຶກ 102 ເຈົ້ານັ້ນ ຊຶກມານຕັ້ງຊຶກຕາງນະຄະເນາະ ໄລ່ຢື້ກັນຮ້າວແຮງເສຍແລະ ຊ້ອມສວນໄຮ່ທົ່ງນາຄົນເມືອງເຊິ່ງແນະ ໝາກແມງຝັງດິນຖືກກຶດຂັງໄວ້ນຳຢູ່ແລະ ຄົນເມືອງເຊິ່ງຢູ່ໃນພື້ນທີ່ຖືກດີພັງກັນເຕະນະຄະ. ເຂດວຽງໜອງຂຽວໃນເປັນວຽງອັນຊຶກມານຕັ້ງຊຶກຕາງຢື້ກັນຮ້າວແຮງເຕະໆວ່າໆ ແລະ ໝາກແມງຝັງດິນເຊິ່ງກຶດຂັງໄວ້ກໍຍັງຖືກມີນຳຢູ່ເສ ຄົນເມືອງໃນພື້ນທີ່ໃກ້ໆກວ່າຢຽບຫຍ້າເສຍແລະ ບາງເຈີເຖິງທີ່ໄດ້ແຕບຂາແນ່ເນາະ ແຕບຕີນ ແຕບມື ແກ້ມກາ ກຳພອງ ຈົນສາໃຈກວ່າປາແທງກໍມີດັ່ງນຳຢູ່ນະຄະ. ຍາມດຽວວຽງໜອງຂຽວໃນນະຄະເນາະ ເປັນຊຶກມານກຸມກຳປັນການພ້ອງງາມໄວ້ເປັນທາງການກວ່າຢາກນະຄະ. ອັນນັ້ນກໍເປັນຂ່າວງາວຄົນເມືອງໃນພື້ນທີ່ວຽງໜອງຂຽວກວ່າຢຽບຫຍ້າໝາກນະຄະເນາະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບລອງທີ່ເມືອງໄທນະຄະ ຄົນເປັນຕັ້ງເປັນປອດນຳມາແຮງເຫຼືອເກົ່າ ຍ້ອນເປີຝຸ່ນກ້ອນໜານະຄະ. ຕັ້ງແຕ່ໃນເດືອນທັນວາ 3 ຫັ້ນຕໍ່ມາເຖິງໃນເດືອນທັນວາ 4 ໃນທີ່ເມືອງໄທ ພົບບັນຫາຝຸ່ນກ້ອນ PM 2.5 ລົມອ່ຳແສນສາຍ ແລະ ຄົນເຈື່ອນສຸດຫຍ້າຝຸ່ນກ້ອນສ້າງຈັບຕັ້ງເປັນປອດນຳເຕີມເຫຼືອມາແຮງເຕະໆນະຄະ. ເມື່ອປົນມາໃນວັນທີ 17 ເດືອນເອເປີນະເນາະ ດອກເຕີ ແກມ ປາໝໍກຄາ ແລະ ທັງຜູ້ລ່ວງແລ່ນຜາຍົດຢາຕັ້ງເປັນຄຶກຄັກ ຫ້ອງການຜາຢາຢາ ຈັນຈອມວຽງກຽງໃໝ່ ປືນແຜ່ ປືນຮູ້ກ່ຽວກັບເລື່ອງຕັ້ງເປັນອັນເປັນມາຍ້ອນ PM 2.5 ນັ້ນໄວ້ນະຄະ. ຄົນໜຸ່ມອາຍຸ 19 ປີ ແຂກນອກເມືອງຄົນໜຶ່ງ ກ່ອນຮອດມາແອວເລນະເນາະ ແອວຢ້ຽມໃນເຂດວຽງເມືອງປາຍ ແລະ ທັງວຽງກຽງໃໝ່ເສຍ ຈັບຕັ້ງເປັນປອດກວ່າຮ້າວແຮງນະຄະ. ແລະ ຮູ້ວ່າຄົນໜຸ່ມກ່ອນຈັບຕັ້ງເປັນປອດເສຍແລະ ໄດ້ກວ່າຍົດຢາໂຕນັ້ນ ອຳໃສ່ຄົນໂຕແທນຢາ ອຳຕອນມີຕັ້ງເປັນຈັບໂຕມາຄາວຫຶງແນ່ເນາະ ເສຍແລະ ກຶ່ງກາງຖ້ວຍໃຈກັບກວ່າເສຍ ໄດ້ກວ່າຊ້ຳເຂັມ ຢາຂ້າມົງແມງ ແລະ ຍົດຢາຄືນໃນເຂົາ. ຍາມດຽວໃນຄົນໜຸ່ມຄົນນັ້ນຢູ່ສາມາດຂຶ້ນຢາເສຍຕະ ໝໍຢາເຂົາກົດທັດຫັນໄວ້ມີກ້ອນເລືອດຂາວນຳໄວ້ແນ່ເນາະ ພາຍໜຶ່ງກໍມັນຈະກຶ່ງກາງສຸດຫຍ້າ ແຊວອາຍລົມອັນມີກ້ອງຝຸ່ນກ້ອນ PM 2.5 ນຳແຮງ ລົ້ນກວ່າ ແລະ ໄດ້ຈັບຕັ້ງເປັນປອດໃກ້ກວ່າວ່າໃນຄະ. ໝໍຢາຊັບແຈ້ງແນໄວ້ວ່າຕັ້ງເປັນປອດໃນແນ່ເນາະ ຄົນເສື່ອມສູ່ອຳຫຼຸດແລ່ນຢາກໍຈັບຕັ້ງເປັນໄດ້ຢູ່ໃນຄະ. ຍາມດຽວໃນເຂດວຽງກຽງໃໝ່ໃນຝຸ່ນກ້ອນ PM 2.5 ນຳລົ້ນແຮງມາຄູ່ມື້ຄູ່ວັນ ຝົນອຳຕົກປັນໃຫ້ພັດເພງ ແລະ ຈອມສັນໂຫດຮ້າວຫຼອຍກໍເປັນຝຸ່ນກ້ອນໂຮມກວ່າເສຍແລະ ເມືອງໂມລົງກວ່າໄວ້ໃນເຂົາ. ອັນນັ້ນກໍເປັນຂ່າວງາວທີ່ເມືອງໄທແນ່ເນາະ ພີ່ນ້ອງເຂົາເຊີນຢູ່ທີ່ເມືອງໄທກໍໃຫ້ຕົວະເຖິງຕົວເກົ່າດີໆໃນເຂົາ. ເອົາຄະ ກຳເດີນສະໃນກໍຍິນຊົມນັບຢອມຂອງໝູນເຖິງພີ່ນ້ອງຜູ້ກຳແຖມປັນແຮງເຂົາທັງສຽງຢູ່ຄະ. ຍິນຊົມນັບຢອມຢ່ານຳເສ ຂ່າວໃຈກໍທີ່ມາສົ່ງຄະ.